ཡ་ཇུ། དེ་ནས་ཡང་མགོ་མ་སྐྱབས་འགྲོ་མགོ་མ་མཛད་དེ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། དེ་ལམ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་དེ་སྐྱབས་ཡུལ་དུ་མགོ་མ་མཛད་དེ། དེ་ནས་ད་བདག་དང་མཐའ་ཡས་སུ་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ། དེ་ནས་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་སྐྱབས་པར་མཛད་དུ་གསོལ་བསམ་སྟེ་སྐྱབས་འགྲོ་མགོ་མ་མཛད། དེ་ནས་སེམས་བསྐྱེད། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། དེ་ནས་མི་དགེ་བའི་རྩ་བ་ཅི་དང་ཅི་ཞིག་བསགས་ས་ཡོད་ན་ཡང་དེ་ལས་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ། དེ་ནས་བསམ་པ་རྣམ་པར་དག་པ་ཡིན། དེ་ནས་གཞན་ཕན་ནི་སེམས་ད་དེ་ཚོ་ཞིག་སྐྱེད་ད་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐུབ་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ད་རྗེ་བཙུན་མི་ལ་རས་པ་ཁོང་ངི་དེ་ནས་འོ་སྐུ་གསུང་ཐུགས་ཀྱི་བྱིན་རླབས་དེ་ཀུན་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་ཐོབ་པར་ཤོག་ཅིག་བསམ་སྟེ་དེ་ནས་གསོལ་བ་ཞིག་བཏབ་པ་མཛད། དེ་ནས་ད་ང་དང་རྗེ་བཙུན་མི་ལ་རས་པའི་རྣམ་ཐར་དེ་མུ་མཐུད་དེ་ཞུས་ན། འོ་ད་ང་དང་མདང་གཉའ་ནང་པའི་ཉ་མ་གཉའ་ནང་པའི་སྦྱིན་བདག་གུན་ལ་དེ་ནས་ཐ་མའི་ཞལ་གདམས་དེ་ཞལ་གདམས་གསུང་བའི་སྐོར་དེ་ང་དང་ཞུས་ཏེ་ནོག། ད་དེ་རིང་ང་དང་ལྷ་རྗེ་ཡང་སྙིང་སྐོར་དེ་ཞུ་ཅེས་ཟེར་བ་ཡ་ལེ། ད་ལྷ་རྗེ་ཡང་སྙིང་ཟེར་ཁན་ནི་ང་དང་ལྷ་རྗེ་ཡོད་ཚུགས་པ་ཁོང་རྗེས་སུ་འཛིན་པའི་སྐོར་དེ་ཡིན་ཅེས་འདུག། ད་རྗེ་བཙུན་མི་ལ་རས་པ་ཁོང་དཔོན་སློབ་ལྔ་ཐམ་པ་དེ་ནས་མཐོང་ལ་ཟེར་ས་ད་དེ་ཀ་སྐྱོད་ཀྱག། མཐོང་ལ་སྐྱོད་ཟ་ནས་དེ་ནས་ཇག་པ་ད་ང་དང་གུན་ཌ་ཟེར་ན་དྲ་ཀུ་ཙོགས་འོ་ད་དེ་ཚོ་གི་ཇག་པ་མི་ལྔ་ཐམ་པ་ཐུག་ཀྱག་བླ་མ་ཐུག་པ་སོང་དེ་ནས། ད་རྗེ་བཙུན་མི་ལ་རས་པ་ཁོང་རང་དེ་ནས་དངོས་པོ་གྲྭ་པ་ཟུར་གསུམ་པ་ད་ཙིག་ཞིག་འཁོར་གྱི་ཡོད་ཀྱག་པ། དེའི་ནང་ནས་དེ་ནས་ཐོད་པའི་ཕོར་པ་ཐོད་པའི་ཀོ་རེ་ཞིག་དང་ཐོད་པའི་ཐོད་ཕོར་ཞིག་མ་ནི་ག་ལྟར་ཀྱང་མེད་ཚུགས། མེད་པ་སོང་དེ་ནས། དེ་ཇག་པ་ནི་ཟེར་ཀྱག། ད་ཁྱོད་ཅག་རྗེ་བཙུན་མི་ལ་རས་པ་ཟེར་ཁན་དེ་ད་མན་འགྲོ་ཟེར་ཀྱག། ཟེར་བ་སང་ཡིན་གསུངས་ཀྱག། དེ་ནས་ཁོང་ཚང་མས་ཕྱག་བསྐོར་ཏེ་འོ་ན་དེ་ནས་ང་ཞ་འོ་ན་སྐལ་བ་བཟང་པོ་སྐལ་བ་དང་ལྡན་པ་ཞིག་ཡིན་ཅེས་རག་དེ་གསུངས་པ་སང་ད་ང་ཞ་ཡང་ཆོས་ཤིག་ས་ལ་ཆོས་ཤིག་གསུང་ང་མཛད་ཟེར་ཏེ་ཞུས་པ་སང་ད་རྗེ་བཙུན་ནས་ལས་རྒྱུ་འབྲས་སི་ཆོས་དང་དེ་ན་ཙོགས་ལ་མཐོ་རིས་སི་ཡོན་ཏན་ངན་སོང་གི་ཉེས་དམིགས་འོ་ད་དེ་ཀུན་གསུངས་ཏེ་དེ་ནས་ད་དེ་དགེ་སྡིག་གཉིས་སི་འབྲས་བུ་དེ་དེ་ཡིན་ནོག་ནས་བླང་དོར་བཅོས་མི་བཅོས་དེ་ཁྱོད་རང་ངོ་ཤེས་གསུངས་ཏེ་མགུར་ཞིག་གསུང་ང་མཛད་ཀྱག། མཚན་ལྡན་བླ་མའི་ཞབས་ལ་འདུད། ཡ་གི་དགའ་ལྡན་ལྷ་ཡུལ་ན། འབྲས་ད་ལྟ་བཏབ་པ་ད་ལྟ་སྨིན། ཁོང་བསོད་ནམས་མཁས་པ་མ་ལགས་ཏེ། ཚེ་སྔོན་བསོད་ནམས་བསགས་པའི་འབྲས་བུ་ཡིན། སྦྱིན་པ་ཐོངས་ཤིག་སྐལ་ལྡན་ཀུན། མ་གི་དམྱལ་ཁམས་18ན། མཚོན་ད་ལྟ་བརྒྱབ་ན་ད་ལྟ་སོས། ཁོ་མ་ལས་བཟང་བ་མ་ལགས་ཏེ། ཚེ་སྔོན་སྲོག་གཅོད་བྱས་པའི་རྣམ་སྨིན་ཡིན། སྲོག་གཅོད་སྤོང་དང་སྐལ་ལྡན་ཀུན། ཕ་གི་ཡི་དྭགས་ཀྱི་ཡུལ་ཤེད་ན། ལྟོ་ད་ལྟ་ཟོས་ཀྱང་ད་ལྟ་ལྟོགས། ཁོང་གྲོད་པ་ཆེ་བ་མ་ལགས་ཏེ། ཚེ་སྔོན་སེར་སྣ་བྱས་པའི་རྣམ་སྨིན་ཡིན། སེར་སྣ་སྤོངས་ཤིག་སྐལ་ལྡན་ཀུན། ཁྲུས་ཀྱི་རྫིང་བུའི་རྩ་ཤེད་ན། དེ་ན་འདོད་འཇོའི་བ་མོ་ཡོད། བ་འཇོའམ་མི་འཇོ་ཁྱོད་རང་ཤེས། སྡོང་པོ་ཀུན་འདུས་ཀྱི་རྩ་བ་ན། ནད་དུག་ལྔ་སེལ་བའི་སྨན་མཆོག་ཡོད། སྨན་བཀོའམ་མི་བཀོ་ཁྱོད་རང་ཤེས། བླ་མ་སློབ་དཔོན་གྱི་སྤྱན་སྔ་ན། མན་ངག་གནད་ཀྱི་ལྡེ་མིག་ཡོད། སྒོ་གཉིས་འབྱེད་དམ་མི་འབྱེད་ཁྱོད་རང་ཤེས། གསུངས་པ་སང་དེ་ཇག་པ་གུན་མཆོག་ཏུ་དད་པ་སྐྱེས་ཏེ། དེ་ནས་ད་ཇག་པ་བཞི་ཐམ་པ་རྒྱག་པ་བཞིའི་ནང་ནས་ཇག་པ་ལྔ་ཐམ་པ་རྒྱག་པ་ལྔ་ནང་ནས་བཞི་དེ་ཟེར་དེ་ནས་ད་ནས་བཟུང་དེ་ནས་ཅི་དང་མི་འོ་ནི་ཅ་ལག་མི་འོ་ནི་རྒྱུ་ནོར་འཕྲོག་ཅེས་འཇོམས་ཅེས་བཅོམ་ཅེས་མི་གཞན་མ་འོ་ནི་བསད་ཅེས་འོ་སེམས་ཅན་བསད་ཅེས་ འོ་ད་དེ་ཀུན་མི་ཅོ་ཟེར་ཏེ་དེ་ནི་དམ་བཅའ་ཕུལ་ཀྱག། དེ་ནི་ལྔ་སི་ནང་ནས་གཅིག་དེ་རྗེ་བཙུན་མི་ལ་རས་པའི་རྗེས་སུ་འབྲངས་ཏེ་དེ་ནི་སྒོམ་ཉམས་ལེན་བཅོས་པ་སང་དེ་ནི་རྟོགས་ལྡན་བཟང་པོ་ཞིག་བྱུང་ཀྱག། དེ་ནི་རྗེ་བཙུན་དཔོན་སློབ་ཁོང་དིང་རི་སྣ་དམར་ལ་སླེབས་པ་ཅིག་དེ་ནི་ལུག་རྫི་ཞིག་ཡོད་ཚུག། དེ་ནི་དེ་ལུག་རྫི་དེ་ཡ་ཡུལ་ཕ་གི་ན་དེ་ནི་སྦྱིན་བདག་དྲག་ག་ཙོགས་སུ་ཡོད་ཟེར་ཏེ་དྲིས་པ་སང་དེ་ནི་ལུག་རྫི་དེ་ཟེར་དེ་ཡུལ་དེ་ན་དེ་ནི་ལྷ་རྗེ་ཡང་ངེ་ཟེར་མཁན་ནི་དེ་ནི་ཕྱུག་པོ་དད་པ་ཅན་ཅིག་ཡོད་ཟེར་ཀྱག། ཟེར་སོང་དེ་ནི་ཁོང་ནང་དེ་ག་སྐྱོད་དེ་དེ་ནི་དེ་ག་མི་མང་པོ་ཞིག་གི་དབུས་སུ་དེ་ནི་ལྷ་རྗེ་དེ་འདུག་སྟེ་ཡོད་ཚུག། ནི་རྗེ་བཙུན་ནི་ད་ཉེ་རང་སྦྱིན་བདག་ཕྱུག་པོ་ཞིག་ཡིན་ནོག་ཟེར་རག་པ་དེ་ནི་ང་ཞ་འོ་ན་དེ་རིང་ཡིན་ཕི་ཡ་དེ་ནི་ཟ་ཆས་ཤིག་ས་ལ་མཛད་ཟེར་ཏེ་གསུངས་པ་སོང་དེ་ནི་ཁོས། ད་ལ་འདི་ཕར་རྒྱབ་ན་ནི་མི་ལ་རས་པ་ཡོད་ཀྱག། ཚུར་རྒྱབ་ན་ནི་དམ་པ་སངས་རྒྱས་བཞུགས་ཚར་ཀྱག། དེ་ནི་རྣལ་འབྱོར་པ་ཡང་ཕོ་འགྲུལ་ཅེས་དེ་མ་ནི་ཚར་ཅེས་ཤིག་མི་ནུག། དེ་སོང་པ་སང་ཚང་མ་ཅིག་གི་ཁར་ཇི་བཏང་འདུག་ན་ནི་དེ་ནི་བཏང་སྟེ་ཀྱང་ཚར་ཅེས་ཤིག་མི་ནུག། ད་མི་ལ་རས་པ་དང་མཇལ་ན་ད་ཞབས་ཏོག་ཕུལ་ཅེས་རག་པ་ད་ཁྱེད་ཅག་ཀུན། འོ་མི་ལ་རས་པ་དང་ཅིག་ཞལ་མཇལ་ན་ད་ཞབས་ཏོག་ཁོང་དང་མི་ལ་ཞབས་ཏོག་ཅིག་ཕུལ་ཅེས་རག་པ་ད་ང་ཞ་འོ་ན་ཅང་མི་ལ་རས་པ་མཇལ་ཅེས་སི་ཅང་སྐལ་བ་ཞིག་ཡོད་ཅེས་མི་ནུག་ཟེར་བ་སོང་། རྗེ་བཙུན་ནི་མི་ལ་ང་རང་ཡིན་ཧྲིད་པ་ཡིན་ནོག་དེ་སོང་པ་སང་ཁྱོད་རང་ཁར་ཇི་ང་ཞ་ཟ་ཅེས་ཤིག་གཏོང་གསུངས་པ་སང་དེ་ནི་ཁོང་འོ་ན། ཉེ་རང་རྗེ་བཙུན་མི་ལ་རས་པ་ཡིན་ན་དེ་ནི་རྗེ་བཙུན་མི་ལ་རས་པ་ཟེར་མཁན་དེ་ནི་སྣང་བ་ཐམས་ཅད་དཔེར་བཅོས་ཏེ་དེ་ནི་ཆོས་གསུང་མཁན་ཅིག་ཡོད་ཅེས་འདུག། དེ་སོང་པ་སང་དེ་ནི་ང་ཞ་འོ་ནི་ང་ཞ་འོ་ལ་དེ་ནི་ཨི་མདུན་ནི་ཡུ་རེ་ན་ཡོད་མཁན་ནི་ཆུའི་ལྦུ་བ་ཞིག་རྒྱག་པ་དེ་ཡང་དཔེ་ཞིག་མཛད་དེ་དེ་ནི་ཆོས་ཤིག་གསུང་ང་མཛད་ཟེར་ཏེ་ཞུས་པ་སང་དེ་ནི་རྗེ་བཙུན་ནི་མི་རྟག་ཆུ་བུར་མ་འདི་མགུར་དུ་གསུང་ང་མཛད་ཀྱག། བླ་མ་དུས་གསུམ་སངས་རྒྱས་ཀྱི་ཞབས་ལ་འདུད། ཁྲོམ་འདིར་ཚོགས་ཀྱི་སྣང་བ་ཆོས་ལ་བསྒྱུར། ཚེ་མི་རྟག་ཆུ་ཡི་ལྦུ་བ་འདྲ། ཡིད་བརྟན་མེད་པར་བླ་མ་བཞིན། ལེ་ལོ་ཅན་ཁང་སྟོང་རྐུན་མ་འདྲ། སྟོང་ལོག་བྱེད་པ་མ་ཤེས་སམ། གཞོན་པ་སོས་ཀའི་མེ་ཏོག་འདྲ། ཡལ་ནས་འགྲོ་བ་ཆ་མེད་དམ། རྒས་པ་སྤང་ལ་མི་འགྱུར་འདྲ། གཏིང་ལ་ཐུག་པ་མ་ཤེས་སམ། སྐྱེ་འཆི་ཉི་མའི་འཆར་ནུབ་འདྲ། ཡང་ཡང་ཡོད་པར་ཐུབ་པ་སོང་། ན་བ་བྱིའུ་ཆུང་རྡོ་ཕོག་འདྲ། སྟོབས་ནུས་ཟད་པ་མ་ཤེས་སམ། འཆི་བ་སྣུམ་ཟད་མར་མེ་འདྲ། རྟག་པར་མི་སྡོད་ངེས་པ་ཡིན། ལས་ངན་གཅོང་རོང་འབབ་ཆུ་འདྲ། གྱེན་ལ་ལྡོག་པ་ངས་མ་མཐོང་། སྡིག་པ་ཅན་དུག་གི་སྡོང་པོ་འདྲ། གང་བསྟེན་བསྟེན་པ་རྣམས་བརླག་པ་ཡིན། དམ་ཉམས་སྲན་མ་སད་ཁྱེར་འདྲ། དམ་ཉམས་ཉམས་པ་ཚོ་ཕུང་ནས་གདའ། ཆོས་སྤྱོད་ཞིང་པའི་སོ་ནམ་འདྲ། གང་རིམ་རིམ་པ་རྣམས་རྒྱལ་ནས་གདའ། བླ་མ་སྨན་དང་བདུད་རྩི་འདྲ། གང་བསྟེན་བསྟེན་པ་རྣམས་རྒྱལ་ནས་གདའ། དམ་ཚིག་གསོ་བའི་མཁར་དང་འདྲ། གང་སྲུང་སྲུང་པ་རྣམས་རྒྱལ་ནས་གདའ། ལས་དགེ་སྡིག་སྲིད་པའི་འཁོར་ལོ་འདྲ། སྡོམ་འཆོལ་མཁན་རྣམས་ཕམ་ནས་གདའ། སྡོམ་འཆོལ་མཁན་རྣམས་ཕམ་ནས་གདའ། འཁོར་བ་དུག་གི་ཚེར་མ་འདྲ། གང་སྤེལ་སྤེལ་པ་རྣམས་འབྱུང་ཞིང་གདའ། འཆི་བདག་ཉི་མའི་གྲིབ་སོ་འདྲ། བཀག་པས་ཁེགས་པ་ངས་མ་མཐོང་། དེ་འདྲའི་དུས་ཤིག་བྱུང་ཙ་ན། དམ་པའི་ཆོས་ཤིག་མ་ལགས་པ། མགོན་སྐྱབས་བྱེད་མཁན་ལོགས་ན་མེད། སུས་ཐོབ་རྒྱལ་བ་དམ་པའི་ཆོས། དམ་པའི་ཆོས་ལ་འདོད་མཁན་མེད། འཁོར་བའི་ཁྱིམ་ཐབ་སྡུག་ལས་སྐྱེས། སྡུག་ལས་སྐྱེས་ལ་ཧབ་ཐོབ་བྱེད། ཆོས་ཁ་ལ་ལབ་དུས་སྐྱིད་པོ། དོན་ལ་ཐུག་དུས་ཏུག་ཏུག་འདུག། ཡོན་བདག་ཁ་བྱང་མ་བྱེད་ལྷ་ཆོས་མཛོད། གསུངས་པ་སོང་དེ་ནི། འོ་དེ་ནི་ལྷ་རྗེ་སྦྱིན་བདག་དེ་སེ་དེའི་སེམས་ལ་ཕན་པོ་མ་ཕན་པོ་ཞིག་བྱུང་། ད་དུང་དེ་ནི་སྐྱེ་རྒ་ན་འཆིའི་ལས་རྒྱུ་འབྲས་སི་ཆོས་དེ་ནི་ངེས་ཤེས་སྐྱེ་ཐུབ་པ་ཞིག་དེ་ནི་གསུང་བ་མཛད་ཟེར་ཏེ་ཞུ་བ་ཕུལ་བ་སང་དེ་ནི་ཡང་དེའི་ལན་དུ་རྗེ་བཙུན་ནི་མགུར་ཞིག་གསུང་བ་མཛད་ཀྱག། དོན་སྐྱེ་མེད་ཆེན་པོའི་ངང་ཤེད་ན། ཆོས་ཚད་མེད་བཞི་ལྡན་བདུད་རྩིའི་ཆར། འགྲོ་རྣམས་བདེ་ཆེན་ལམ་ལ་འགོད་མཛད་པའི། རྗེ་ཡིད་བཞིན་ནོར་བུ་ཁྱོད་ལ་བསྟོད། དོན་དེ་ལ་བླ་མས་བསྟོད་པ་མཛོད། ཚིག་འདི་ལ་འདིར་བཞུགས་གསན་པར་ཞུ། ཁྱེད་གཞོན་པ་དབང་པོ་དར་ཙ་ན། རྒས་པ་ཡོང་སྙམ་མི་གདའ་སྟེ། རྒས་པ་འོག་གྲུའི་ཚུལ་དུ་ཡོང་ཞིང་གདའ། རིམ་གྱིས་རིམ་གྱིས་ཡོང་ཞིང་གདའ། འབྱུང་བ་ལྔ་པོ་དར་ཙ་ན་ན་བ་ཡོང་སྙམ་མི་གདའ་སྟེ་ན་བ་ཀླུ་སྡིག་ཚུལ་དུ་ཡོང་ཞིང་གདའ། བཙན་ཐབས་བཙན་ཐབས་སུ་ཡོང་ཞིང་གདའ། ཚེ་འདི་ལ་སྣང་བ་མཐའ་ཙ་ན་འཆི་བ་ཡོང་སྙམ་མི་གདའ་སྟེ་འཆི་བ་ཐོག་བབས་ཀྱི་ཚུལ་དུ་ཡོང་ཞིང་གདའ། གློ་བུར་གློ་བུར་ཡོང་ཞིང་གདའ། རྒས་དང་ན་དང་འཆི་བ་གསུམ། ཁ་དང་ལག་པ་བཞིན་དུ་ཐུག་ན་གདའ། བར་ཆད་ཀླུ་སྡིག་ཟླ་བ་ཚ། འཆི་བདག་ལ་ཁའི་སོ་བཞིན་འགོག་ཚེ་འདི་དང་ཕྱི་མ་བར་དོ་གསུམ། བྱ་ལོང་བཞིན་དུ་བྲལ་ལ་འགྲིག་ལར་འབྲལ་མེད་ཀྱི་མགྲོན་གསུམ་དེ་ན་གདའ། ཁྱེད་སྡིག་པའི་ལས་ལ་མི་འཇིགས་སམ། དམྱལ་བ་ཡི་དྭགས་དུད་འགྲོ་གསུམ། དཔག་ཆེན་གྱི་མདའ་བཞིན་འཕྲང་ལ་འགུག་ལར་འགྱུར་མེད་འཕྲང་གསུམ་དེ་ན་གདའ། ཁྱེད་སྔར་གྱི་སྡུག་བསྔལ་མི་འཕྲད་དམ། ད་ལྟའི་སྡུག་བསྔལ་ལ་མི་འཚེར་རམ། སྡུག་བསྔལ་ཆུ་བོའི་གཉེར་མ་འདྲ། སྔ་མ་མ་སངས་ཕྱི་མ་འབྱུང་། འདི་ལ་སངས་དུས་མི་གདའ་ན། སྐྱིད་སྡུག་ལམ་ཁའི་མགྲོན་པོ་འདྲ། ད་ལྟ་མེད་ཀྱང་ད་ལྟ་འབྱུང་། འདི་ལ་ཆད་དུས་མི་གདའ་ན། དལ་སྐྱིད་ཉི་མ་བདེ་བ་འདྲ། མི་རྟག་ཁ་ཆར་བུ་ཡུག་འདྲ། འཕྲལ་དུ་ཡོང་བ་མི་ཤེས་སམ། དེ་ལ་སོམས་ལ་ལྷ་ཆོས་མཛོད། གསུངས་པ་སང་དེ་ནི་དེ་ག་ཡོད་ཀ་ནི་མི་ཚང་མ་དད་པ་སྐྱེས་ཏེ་སྐྱེས་པ་སང་དེ་ནི་ཚང་མས་བསྙེན་བཀུར་ཕུན་སུམ་ཚོགས་པ་ཕུལ་ཀྱག་དེ་ནས་ད་ཁོང་ནས་དུས་རྟག་ཏུ་དེ་ནས་ང་ཞི་མཆོད་གནས་ལ་ལམ་མཆོད་ལ་དེ་ནས་བཞུགས་ག་མཛད་ཟེར་ཏེ་གསོལ་བ་བཏབ་པ་སང་དེ་ནས་ཁོང་ཡང་དེ་ཚོ་ཞལ་བཞེས་མ་མཛད་ཀྱག་ཡིན་ནའང་ད་ཁོང་དེ་ག་ཞག་གཅིག་བཞུགས་ཟ་ནས་དེ་ནས་ལྷ་རྗེ་ཡང་ངས་ཁོང་གདམས་ངག་སྒོམ་ཅེས་སི་གདམས་ངག་ཀུན་སལ་ཏེ་ནས་སྐྱོད་ཅེས་བཅོ་ཡ་ཞིག་དེ་ནས་ཡུལ་མི་ཀུན་ཚང་མ་འཛོམས་ཏེ་དེ་ནས་རྗེ་བཙུན་ཉེ་རང་ཞག་ཁ་ཅིག་ཡང་ཡི་ག་མ་བཞུགས་ན་དེ་ནས་ང་ཞ་ཀུན་ལ་ཉམས་ལེན་བཅོ་ཅེས་སི་ཕི་ཡ་དེ་ནས་ཆོས་ཤིག་སལ་ལ་མཛད་ཟེར་ཏེ་ཞུ་བ་ཕུལ་བ་སང་དེ་ནས་དེ་ཡི་ལན་དུ་རྗེ་བཙུན་ནས་ཡང་མགུར་ཞིག་གསུང་བ་མཛད་ཀྱག་ཁྲོམ་ཀུ་རེ་ཚོགས་པ་སྐྱིད་ལས་ཉོན། ཁྱེད་ངེས་པར་ལྷ་ཆོས་མཛད་མི་མཛད། ངེས་པར་ལྷ་ཆོས་མཛད་དགོངས་ན་རང་གི་མལ་དུ་ཉལ་ཙ་ན་གཉིད་གཏི་མུག་གི་དབང་དུ་མ་བཏང་བར་ནམ་སྲོད་ལ་ཡི་དམ་ལྷ་བསྙེན་མཛོད། ནམ་སྲོད་རྗེ་ལ་གསོལ་བ་ཐོབ། ནམ་གུང་ལ་རྣམ་པར་མི་རྟོག་བསྒོམ། ཐོ་རངས་སྲོག་རྩོལ་རླུང་ལངས་བསྒོམ། ནམ་ལངས་སྡུག་བསྔལ་བཤགས་པ་གྱིས། ཉི་ཤར་སྣང་བ་བརྒྱ་ཡིས་ཐོབ། གཙོ་བོ་རང་གི་སེམས་ལ་ལྟོས། གདམས་ངག་བླ་མ་རྗེ་ལ་ཞུས། གསོལ་བ་ཡི་དམ་ལྷ་ལ་ཐོབ། དམ་ཚིག་རྡོ་རྗེ་སྤུན་ལ་སྲུང་། མཆོད་པ་དཀོན་མཆོག་གསུམ་ལ་ཕུལ། སྤྱི་བོར་ཐུགས་རྗེ་ཆེན་པོ་བསྒོམ། སྙིང་པོ་མ་ཎི་པདྨེ་བགྲོངས། སྦྱིན་པ་དབུལ་ཕོངས་ཀུན་ལ་ཐོངས། སྙིང་རྗེ་མ་ནུས་པ་ལ་གྱིས། ཞབས་ཏོག་ཁ་བཙུན་རྣམས་ལ་གྱིས། བཀུར་སྟི་ཕ་དང་མ་ལ་གྱིས། ལར་ཁ་བཙུན་བླ་མ་བརྒྱ་ཚོགས་ཀྱང་དོན་འདི་ལ་ཉམས་སུ་བླང་རྒྱུ་མེད། དུས་གནས་སྐབས་ཀུན་ཏུ་བཀྲ་ཤིས་ཤིང་ཚེ་རིང་ནད་མེད་སྨོན་ལམ་འཚལ་གསུངས་ཏེ་མགུར་གསུངས་པ་སང་དེ་ནི་དེ་ཀ་ཡོད་མཁན་མི་ཚང་མ་དད་པ་སྐྱེས་ཏེ་དེ་ནི་ལྷ་རྗེ་ཡང་ངེ་ཞུས་ཀ་ནས་དེ་ནི་སྦྱིན་བདག་དེ་ཡང་དེ་ནི་སྒོམ་ཉམས་ལེན་བཅོས་པ་སང་དེ་ནི་ཤི་ཟ་ནས་ལམ་སྣ་ཟིན་པ་དེ་ཚོ་ཞིག་བྱུང་ཀྱག་འོ་ད་དེ་བོ་རྗེ་བཙུན་དཔོན་སློབ་ཁོང་ཆུ་བར་དུ། འོ་ད་དེ་ནས་རྗེ་བཙུན་དཔོན་སློབ་ཁོང་དེ་ནས་ཆུ་བར་ཕྱོགས་སྐྱོད་ཀྱག་ད་ཆུ་བར་གྲོགས་ཀྱི་ཕོ་བྲང་དུ་དབང་ཕྱུག་བཞད་པ་རྡོ་རྗེ་ཡིས་ཟེར་ཏེ་ད་ཁོང་རང་གདན་ས་གཙོ་བོ་ཅན་ནོག་པ། འོ་དེ་ཡང་སྐྱོད་ཀྱག་འོ་ད་ཡིད་ཚུགས་པ་ད་ལྷ་རྗེ་ཡང་ངེས་སྐོར་དེ་ང་ད་ཞུས་ཟེར་ནོག་ད་ཡིན་ནི་དོ་ལ་དབུ་ཞུ་ཕྱི་མའི་སྐོར་དེ་ཞུ་ཅེས་སོང་ཡ་ལེ། ད་དབུ་ཞུ་ཕྱི་མ་ཟེར་ན་རས་ཆུང་པ་ཁོང་དབུས་སུ་སྐྱོད་ཅེས་ཕྱི་མའི་སྐོར་དེ། ད་སྔ་ལ་དབུས་གཙང་ཕྱོགས་ཅི་ཟེར་སྐྱོད་ཅེས་དང་པོ་དེ་ཡང་ད་ཞུ་ཚར་དང་པོ་ད་གཉིས་པ་དེ་ཟེར་སྐོར་དེ་དབུ་ཞུ་ཕྱི་མའི་སྐོར་ཞུ་ར། ད་དེ་ཟེར་སྐོར་དེ་ང་ད་ཞུ་ན་དེ་ནི་རྗེ་བཙུན་མི་ལ་རས་པ་ཁོང་། དེ་ནས་ད་ཁོང་རང་ཐུགས་སྲས་རས་ཆུང་པ་དེ་ལྷ་ལྕམ་ལྡེམ་བུ་ཟེར་མཁན་ནི་དེ་ནས་བུ་མོ་ཞིག་ད་ཁོང་གསང་ཡུམ་མ་ཞིག་ཟེར་མཛད་དེ་རྒྱག་པ། དེ་སི་བར་ཆད་ཙམ་ཞིག་བྱུང་སྟེ་རྒྱག་པ་དེ་སལ་ཅེས་སི་ཕི་ཡ་དེ་ནས་རྗེ་བཙུན་ཁོང་རང་ཡང་སྤྲུལ་པ་ཞིག་མཛད་དེ་རས་ཆུང་པ་སྦྱིན་པ་བླངས་ཀྱག་ད་སྦྱིན་པ་བླངས་ཀྱག་ད་སློང་མོ་ཁོང་རང་གཙང་ཁང་ཅིག་ག་སྤྲུལ་ཏེ་དེ་ནས་སློང་མོ་རྒྱག་མཛད་རྒྱག་པ། རྒྱལ་བ་མཛད་པ་སང་དེ་ནས་རས་ཆུང་པས་རོང་གཡག་སྡེ་ཟེར་ས་དེ་ནས་ད་ཐོབ་ཁན་ནི་གཡུ་ཆེན་མོ་རིན་ཆེན་ཞིག་ཚོགས་པ་དེ་བོ་དེ་ནས་ཟན་ཞིག་ག་བཏུམས་ཏེ་དེ་ནས་ཁོང་རང་གསང་ཡུམ་མེ་ ཧ་གོ་མ་འཇོག་ག་དེ་ནས་དེ་གཙང་ཁང་དེ་ད་གཙང་ཁང་དེ་ཡིན་ཅེས་ད་རྗེ་བཙུན་མི་ལ་ཡིན་ནོག་པ། ད་ཁོང་མ་མཁྱེན་པ་སང་ད་གཙང་ཁང་ཅིག་འདུག་བསམ་སྟེ་དེ་ནས་དེ་ཡ་གཡུ་དེ་གང་ལྟར་ཟན་ཅིག་བཏུམས་ཏེ་སྦྱིན་པ་སལ་ཀྱག། སལ་བ་སང་དེ་ནས་རྗེ་བཙུན་མི་ལ་རས་པའི་ཐུགས་དགོངས་ལ་ད་ངའི་བུ་དེ་ཡ་དངོས་པོའི་ཆགས་པ་དང་དེ་ནས་ཅིག་གི་ནོར་ལ་ཆགས་པ་དང་དེ་ན་ཙོགས་ལ། འོ་ནོར་ལ་ཆགས་པ་དེ་ཚོ་མི་ནུག་ག་ལ། དེ་ནི་སྙིང་རྗེ་ཡང་མ་ཆེན་མོ་འདུག་དགོངས་ཏེ། དགོངས་ཀྱག། དེ་ནི་གཡུ་སྦྱིན་པ་བཏང་མཁན་པོ། གཡུ་སྦྱིན་པ་བཏང་མཁན་ནི་རྐྱེན་བཅོས་ཏེ་དེ་ནི་ལྷ་ལྕམ། ད་ཁོང་ར་ལྷ་ལྕམ་ལྡེམ་བུ་ཟེར་མཁན་ཁོང་ར་གསང་ཡུམ། འོ་དེ་ནས་ད་ཁོང་གཉིས་ཀ་ཁ་བྲལ་ཀྱག། ད་ལྷ་ལྕམ་མི་རས་ཆུང་པ་འཁྲུག་པ་བརྒྱབ་སྟེ་གཡུ་དེ་དགོས་ས་ཟེར་ཏེ། འཁྲུག་པ་བརྒྱབ་པ་སང་དེ་ནས་ཁོང་གཉིས་ཀ་སོ་སོ་བེས་ཀྱག་པ། ནི་རྗེ་བཙུན་ནས་སོ་སོ་ཁོང་གཉིས་སོ་སོ་སོང་པ་སང་། དེ་ནས་རྗེ་བཙུན་རས་ཆུང་པ་ཡང་དེ་ནས་རྗེ་བཙུན་མི་ལ་རས་པའི་སྐུ་མདུན་ལ་མཇལ་ཡོང་ཀྱག། དེ་ནས་ལམ་བར་དུ་ཁམས་པ་ཕྱུག་པོ་ཞིག་གི་བུ་མོ་དེ་ད་ཤི་ཀྱི་མ་ཡོང་ཚུགས་པ་དེ་འོ་དེ་ནས་འཆི་བ་ལས་ཡང་སྐྱར་ཐར་བཅུག་པ་སང་དེ་ནས་དེ་ཟེར། ཡོན་ཙོགས་པ་དང་ཤ་སྐམ་པོ་ཁོག་པ་གཉིས་ཁོང་ནི་ཕུལ་ཀྱག་པ་རས་ཆུང་པ། དེ་ནི་དེ་བོ་ད་རས་ཆུང་པས་ཞིབ་མོ་བཅོས་ཏེ་བཏགས་ཏེ་ད་ཕེ་ཙོགས་ག་ཚོད་ཞིབ་མོ་བཅོས་ཏེ་བཏགས་ཏེ་དེ་ནི་རྗེ་བཙུན་ལ་ཕུལ་ཅེས་སི་ཕིའ་བསྣམས་ཏེ་སྐྱོད་ཀྱག། དེ་ནི་རྗེ་བཙུན་ཁོང་ཆུ་བར་ན་བཞུགས་ཏེ་ཀྱག་པ། ཆུ་བར་ན་དེ་ནི་བུ་སློབ་སློབ་མ་ཚང་མས་བསྐོར་ཏེ་བཞུགས་ཏེ་པ་སང་དེ་ཟེར་ནས་ད་རྗེ་བཙུན་ནས་གསུངས་ཀྱག། ད་རས་ཆུང་པས་ང་དེ་ནི་འབུལ་བ་ལུང་པ་མི་ཤོང་བ་དེ་ཚོ་ཞིག་ཁུར་ཏེ་ཁྱོང་འདུག་གསུངས་ཀྱག། དེ་ནི་རས་ཆུང་པ་དེ་ག་བས་རྗེ་བཙུན་མི་ལ་རས་པའི་སྐུ་མདུན་ལ་སླེབས་ཏེ་དེ་ནི་ཤ་སྐམ་པོ་དེ་བོ་དེ་ནི་ཕྱག་རྟེན་བཅོས་ཏེ་རྗེ་བཙུན་ལ་ཕུལ་ཀྱག། ཕུལ་ཏེ་དེ་ནི་སྙུན་དྲིས་པ་སང་། རྗེ་བཙུན་ཉེ་རང་ཁམས་བཟང་བཞུགས་ས་ཟེར་ཏེ་ད་སྙུན་དྲིས་པ་སང་དེ་ནི་དེའི་ལན་དུ་རྗེ་བཙུན་ནི་མགུར་ཞིག་གསུངས་མཛད་ཀྱག། རྗེ་གངས་དཀར་འགྲིམ་པའི་རྣལ་འབྱོར་པ། ཁམས་བདེ་བར་རྒྱས་པའི་དཀྱིལ་འཁོར་རྒྱས། དུག་ལྔ་དྲེགས་པའི་ནད་སངས་པས། མ་བདེ་མ་མཆིས་བདེ་མོར་བྱུང་། འདུ་འཛི་ཞེན་པའི་གཡེང་བ་སྤངས། གཅིག་པུར་རང་དབང་ཐོབ་པ་སྟེ། སྣ་ཚོགས་འབྲེལ་བའི་ལས་སྤངས་པ། སྣ་ཚོགས་འབྲེལ་བའི་ལས་སྤངས་ནས། མི་མེད་ལུང་པ་དབེན་པར་བདེ། འཇིག་རྟེན་སྡུག་གི་ཁྱིམ་ཐབ་སྤངས། འཕྲལ་དུ་གསོག་འཇོག་མེད་པར་བདེ། ཁ་སྡོད་དཔེ་ཆ་མ་བསྒྲུབས་པ། སེམས་ཁྲལ་མེད་པའི་སེམས་ཉིད་བདེ། སྨྲ་འདོད་ང་རྒྱལ་མི་སྐྱེ་བ། ཁ་མཆུ་ཁ་མས་མེད་པ་བདེ། གཡོ་སྒྱུ་ཟོལ་ཟོག་མི་ཤེས་པ། དེ་བྱུང་འདི་བྱེད་མེད་པ་བདེ། གྲགས་འདོད་དྲེགས་འདོད་མེད་པ་ཡིས། གཏམ་ངན་མི་ཁ་ཟད་པ་བདེ། གནས་གང་བྱུང་ཆོག་པ་གར་ཡང་བདེ། གོས་གང་གྱོན་ཆོག་པ་ཅི་བྱས་བདེ། ཟས་གང་ཟོས་ཆོག་པ་གང་བྱུང་བདེ། མི་ང་ནི་དུས་ནམ་རྟག་ཏུ་བདེ། མི་ང་ནི་དུས་ནམ་རྟག་ཏུ་བདེ། བུ་རས་ཆུང་བདེ་བར་འདིར་སླེབས་པ་མམ། བུ་རས་ཆུང་བདེ་བར་འདིར་སླེབས་པམ་གསུངས་ཏེ། ཨ་ད་དེ་ཟེར་མགུར་གསུངས་པ་སང་དེ་ནི། གསུངས་ཏེ་དེ་ནི་ཤ་སྐམ་ད་རྗེ་བཙུན་ལ་ཕུལ་མཁན་དེ་ཕུལ་ཏེ་ཡོད་མཁན་ནི་ཤ་སྐམ་དེ་ཟེར་དེ་ནི་ཚོད་མ་བཅོས་ཏེ་དེ་ནི་གྲྭ་པ་ཚང་མ་སློབ་མ་ཚང་མ་དེ་ནི་དྲངས་པ་སང་དེ་ནི་ད་རས་པ་གཅིག་གིས་ཞུས་ཀྱག། དེ་ནི་རྗེ་བཙུན་ལ་ཐུགས་རེ་རས་ཆུང་པས་དེ་ནི་འབུལ་བ་ལུང་པ་མི་ཤོང་བ་དེ་ཚོ་ཁུར་ཏེ་ཡོང་འདུག་ཟེར་ཏེ་གསུངས་རག་པ། དེ་ནི་དེའི་འབུལ་བ་བོ་གང་ཡིན་ནོ་ཟེར་ཏེ་རྗེ་བཙུན་ལ་ཞུས་ཀྱག། ཞུས་པ་སང་དེ་ནི་རྗེ་བཙུན་ནི། འོ་ལུང་པ་ཟེར་ཅེས་པོ་ངའི་གྲོད་པ་ཟེར་ཏེ་གྲོད་པ་མི་ཤོང་ཅེས་ཟེར་དེ་ཚོའི་ཤ་དང་ཚོད་མའི་འབུལ་བ་ཁོས་ཁྱོངས་པ་སང་དེ་ཡ་ཟེར་ཏེ་ཡིན་གསུངས་པ་སང་དེ་ནི་ཚང་མ་འོ་དགོད་ཤོར་ཅེས་དགོད་ཤོར་ཅེས་ཤིག་གསུངས་ཀྱག། དགོད་ཅེས་ཡོང་ཀྱག་ཚང་མ། དེ་ནི་རྗེ་བཙུན་ནི་བུ་སློབ་ཀུན་ལ་དེ་ནི་དབང་སལ་ཅེས་ཡིན། དེ་ནི་དེ་སོང་པ་སང་ད་ཁྱོད་རང་ངོས་ནས་འབུལ་བ་རྟེན་འབྲེལ་མཚོན་ཅེས་སི་ཕི་ཡ་འབུལ་བ་རེ་རེ་རེ་ཚང་མས་ཁྱོངས་གསུངས་ཀྱག། ཡིན་ནའང་ད་རས་ཆུང་པ་ཁྱོད་རང་འབུལ་བ་མེད་ནའང་འགྲིག་གསུངས་པ་སང་དེ་ནི་རས་ཆུང་པ་ཐུགས་མི་བདེ་བ་ཞིག་སོང་སྟེ་དེ་ནི་དབང་གྲལ་ལ་སོང་པ་སང་དེ་ནི། འོ་དེ་ནི་རྗེ་བཙུན་སྐུ་མདུན་སླེབས་པ་ཅིག་རྗེ་བཙུན་ནི་མཎྜལ་ལི་ཁ་དོག་ནི་སྔར་དེ་ནི་རས་ཆུང་པའི་གཙང་ཁང་ལ་གཡུ་ཞིག་སྦྱིན་པ་བཏང་ཀྱག་པ། འོ་དེའི་གཡུ་དེ་དེ་རྗེ་བཙུན་ནི་མཎྜལ་ལི་ཁ་ནས་ཡོད་ཚུགས་པ། དེ་ནི་དེ་མཐོང་བ་ཅིག་ཁོ་རང་འཇིགས་ཆུམ་ཚུགས་སོང་སྟེ་ཁོ་རང་ལུས་འདར་ཚུགས་དེ་ཚོ་སོང་སྟེ་དེ་ནི་སྔར་གཙང་ཁང་དེའང་རྗེ་བཙུན་མི་ལ་རས་པའི་སྤྲུལ་པ་ཡིན་མཁན་ཤེས་ཏེ་དེ་ནི་ལྷ་ལྕམ་དང་བྲལ་ཅེས་དེའང་རྗེ་བཙུན་ནི་ཐུགས་རྗེ་ཡིན་མཁན། རས་ཆུང་པའི་ཤེས་ཀྱག། དེ་ནི་རྗེ་བཙུན་ནི་གསུངས་ཀྱག་ད་རས་ཆུང་པ་ང་མེད་ན་དེ་ནི་ཁྱོད་རང་གཡུ་འདི་དེ་ནི་གཡུ་ཡི་སེ་རིན་ལ་དེ་ནི་ཁྱོད་རང་ཕུང་ཅེས་འདུག། དེ་ནི་ང་ལ་ཡང་དེ་ནི་ཁྱོད་རང་མོས་གུས་རྒྱུན་མ་ཆད་པ་དང་སེམས་ཅན་ལ་སྙིང་རྗེ་ཁྱོད་རང་ཡོད་པ་སང་དེ་ནི་ང་རང་ད་སེམས་ཐད་དེ་ཡོད། ང་རང་སེམས་ཚིམས་ཏེ་ཡོད་གསུངས་ཏེ་ཡང་མགུར་ཞིག་གསུང་བ་མཛད་མཁན་ཅིག་འདུག། ཕ་བླ་མའི་བྱིན་རླབས་ནུས་པ་ཆེ། མི་ལའི་རྫུ་འཕྲུལ་གནད་འགག་ཆེ། རས་ཆུང་སྙིང་རྗེ་སྟོང་པོ་ཆེ། གཡུ་སྤྲང་པོ་ལ་སྦྱིན་པ་ཁོ་བོས་ལོན། དོ་ནུབ་བདེ་མཆོག་གི་དབང་ཡོན་མཛོད། སྙིང་རྗེ་མ་ནུས་པ་ལ་བྱས་པ་དེ། དུས་གསུམ་སངས་རྒྱས་མཆོད་དང་འདྲ། ང་སྙིང་རྗེ་སྤྲང་ལ་སྦྱིན་པ་ན། མི་ལ་རས་པ་མཆོད་པ་ཡིན། འགྲོ་ཀུན་ཕ་དང་མ་ཡིན་པ། དེ་ལ་གསལ་བྱེད་བྱེད་པ་རྣམས། མི་ཤེས་བཙན་དུག་ཟ་བ་འདྲ། ཁ་ཚུན་ཐམས་ཅད་ཐུགས་མཐུན་པ། ཕོ་རུས་ཆགས་སྡང་བྱེད་པ་རྣམས། ལབ་ཚད་ཆུ་ལ་འཕོ་བ་ཡིན། ཆོས་ལ་ལྟར་སྣང་མེད་པ་ལ། གྲུབ་མཐའ་ཁ་འཛིན་ཆོས་ལ་སྨོད། ཐར་པའི་རྒྱུ་ཐག་ཆད་པ་ཡིན། རང་བདེ་ཐམས་ཅད་གཞན་ལ་འབྱུང་། གཞན་ཕན་ཐམས་ཅད་རང་བདེ་འགྱུར། གནོད་པ་ཐམས་ཅད་རང་ལ་འདུས། དེ་བས་ཕན་པའི་སེམས་བསྐྱེད་ལ། དཀྱིལ་འཁོར་ལྷ་ཡི་དྲུང་དུ་བྱོན། སྡིག་པ་ལྟུང་བ་ཐམས་ཅད་བཤགས། སྡོམ་པ་ཐམས་ཅད་དྲག་ཏུ་བསྐྱེད། གསུངས་པ་སོགས་དེ་རས་ཆུང་པས་འགྱོད་པ་སྐྱེས་ཏེ་དེ་ནི་རྗེ་བཙུན་དང་མཆེད་གྲོགས་ཚང་མའི་མདུན་དུ་བཤགས་པའི་མགུར་ཞིག་ཕུལ་ལ་མཛད་ཀྱག། ལུས་ཀྱི་སྐྱིད་འདོད་གཡེང་བའི་ལས། སྣང་བ་འཁྲིད་གས་ཀྱི་ཕྱིར་འབྲངས་པ། གཡོ་སྒྱུ་ངན་སོང་གི་ལས་བསགས་པ། ཕ་བླ་མའི་སྐུ་ལ་མཐོལ་ལོ་བཤགས། ངག་གི་ཤ་འདོད་ཁྲམ་པའི་སྤུན། ཞལ་ལྕེ་འཕེལ་བའི་དམྱལ་བའི་རྒྱུ། ཤ་ཆང་མང་པོ་ཡི་དྭགས་ན། ཤ་ཆང་མང་པོ་ཡི་དྭགས་ན། ཁྲེལ་མེད་བརྗོད་པ་མི་དྲང་བ། ཕ་བླ་མའི་གསུང་ལ་མཐོལ་ལོ་བཤགས། སྐྱིད་འདོད་བསམ་པ་ངན་པའི་རྒྱུ། ཕྲག་དོག་སྤྱོད་པ་མི་བཟང་བའི། ཞེ་འདོད་སྡིག་པའི་ལས་བསགས་པ། ཕ་བླ་མའི་ཐུགས་ལ་མཐོལ་ལོ་བཤགས། ཡུལ་ངན་གྲོང་དུ་འཁྱམས་པ་ཡི། དཀྱིལ་འཁོར་གཉན་པོ་སྒྲུབ་མཆོད་ཆག། འདྲེ་གདོང་མང་པོའི་འཕྲིན་ལས་ཀྱིས། ཟབ་མོ་སྔགས་ཀྱི་ནུས་པ་ཤོར། བྱ་བ་མང་པོའི་བསམ་བཞག་གིས། ཏིང་འཛིན་བཟང་པོའི་སྒོམ་འཕྲོ་ཆད། དཀྱིལ་འཁོར་ལྷ་ལ་མཐོལ་ལོ་བཤགས། གནས་མལ་མང་པོའི་འདུག་ས་དེ། བདག་དང་གཞན་ལ་ཁྱད་པར་ཆེ། རང་ཕམ་ཁུར་དུ་མ་ནུས་པ། མཆེད་གྲོགས་ཀུན་ལ་མཐོལ་ལོ་བཤགས། གསུངས་ཏེ་དེ་ནས་དེ་ཚོ་གི་ད་གང་ལྟར་བཤགས་པ་ཕུལ་ཀྱག། དེ་ནས་རྗེ་བཙུན་མི་ལ་རས་པ་དེ་ནས་རས་པ་གཞན་མ་ཚང་མ་དེ་ནས་དབང་དང་དངོས་གྲུབ་རྒྱས་པ་གནང་སྟེ་དབང་གྲོལ་བའི་དེ་ནས་ཚོགས་གྲལ་ཞིག་ཏུ་དེ་ནས་རས་པ་ཞི་བ་འོ་དེ་རྗེ་བཙུན་ལ་བཀའ་འདྲི་ཞུས་ཀྱག། རས་ཆུང་པ་ཁོང་ཡིན་ན་དེ་ནས་རླུང་སེམས་ལ་རང་དབང་ཐོབ་པའི་སྐྱེས་བུ་དེ་ཚོ་ཞིག་ཡིན་ནོག། དེ་སོང་པ་སང་གསང་ཡུམ་ཁོང་ཡང་གསང་ཡུམ་བཞེས་ཅེས་པོ་དེ་ནས་རྗེ་བཙུན་ཉེ་རང་ཡང་དེ་ནས་ཐུགས་རྗེས་གཟིགས་དགོས་ཤེས་ཤིག་དང་དེ་ནས་རས་ཆུང་པ་ཁོང་གིས་ཡང་བཤགས་པ་འབུལ་དགོས་ཤེས་ཟེར་དེ་ནས་རྒྱུ་མཚན་ཅི་ཡིན་ནོག་ཞུས་པ་སང་དེ་ནས་རྗེ་བཙུན་ནས་འོ་ཅི་ཚང་མ་དེ་ནས་དུས་ཚོད་ཅིག་ཡོད་དོ་ནོག། དུས་ཚོད་དེ་དེ་ནས་གནད་འགག་མ་ཤེས་ན་མ་འགྲིག་ནོག། དུས་ཚོད་དེ་གནད་འགག་དེ་ཤེས་དགོས་ས་ནོག་གསུངས་ཏེ་ཡང་མགུར་ཞིག་གསུངས་པ་མཛད་ཀྱག། བཀའ་དྲིན་ཅན་མར་པའི་ཞབས་ལ་འདུད། རང་རྒྱུད་ལམ་དུ་ཕེབས་པར་བྱིན་གྱིས་རློབས། སློབ་མའི་རྒྱུད་ཚོད་ཤེས་པར་ཐུགས་རྗེས་བཟུང་། ཆོས་ལ་དུས་ཚོད་མེད་ན་རྣལ་འབྱོར་འཆལ་བ་ཡིན། སྟན་ལ་འདུག་དུས་མེད་ན་མི་རྒན་འཆལ་བ་ཡིན། ཟས་ལ་སྟེར་ཚོད་མེད་ན་མོ་བཙུན་འཆལ་བ་ཡིན། ལས་ལ་བྱེད་དུས་མེད་ན་འཁོར་གཡོག་འཆལ་བ་ཡིན། དགྲ་དང་ཕྲད་དུས་མེད་ན་དཔའ་བོ་འཆལ་བ་ཡིན། རྐྱེན་དང་ཕྲད་དུས་མེད་ན་བཙུན་པོ་འཆལ་བ་ཡིན། སྡུག་བསྔལ་བྱུང་དུས་མེད་ན་ཕན་ཐོགས་འཆལ་བ་ཡིན། སྒོམ་ལ་སྙིང་རུས་མེད་ན་རི་ཕུག་འཆལ་བ་ཡིན། གཅིག་ལ་གཅིག་ཕན་གཅིག་ལ་མེད་ན་གྲོགས་མཆེད་འཆལ་བ་ཡིན། ཅི་གསུང་ཚད་མར་མི་འཛིན་དཔོན་སློབ་འཆལ་བ་ཡིན། ལར་འཆལ་ཚུལ་བཤད་ན་བསམ་མི་ཁྱབ། ཅི་གསུང་ཉམས་སུ་ལོངས་ཤིག་བུ་སློབ་རྣམས། གསུངས་པ་སོགས་དེ་ནི་ཚང་མ་ཡང་ངེས་ཤེས་སྐྱེས་ཀྱག། དེ་ནི་རས་ཆུང་པས་བླ་མའི་བཀའ་ཅི་གསུངས་ན་ཡང་དེ་ནི་སྒྲུབ་ཅེས་སི་དམ་བཅའ་བཅོས་ཏེ་དེ་ནི་ཞབས་ཏོག་བཅོ་ཡིན་ཅིག་ཡོད་ཟེར་ནས་དེ་ནི་ཞག་ཞིག་དེ་ནི་རས་ཆུང་པའི་མནལ་ལམ་དུ་ཧ་ལ་རས་ཆུང་པའི་རྨི་ལམ་དུ་ཁྱི་གཅིག་ག་དེ་ནི་བ་ལས་ཁལ་བཀལ་ཏེ་ཡི་གེ་བྲིས་ཏེ་དེ་ནས་འོ་དོད་འབོད་ཅིང་འོ་དོད་འབོད་དེ་ཅིག་ཆ་ག་ཅིག་འོ་དོད་འབོད་དེ་ཅིག་སོང་པ། དེ་ནས་ལ་ཞིག་ག་མི་81གི་ཕ་རར་བསྐྱལ། དེ་ནས་88ཟེར་ཞིང་ད་88དེ་ཕ་ངོ་བ་བསྐྱལ། 88དེ་དེ་ནས་གཡང་བ་སུས་ཀ་ནས་དེ་ཚོ་གི་རྨི་ལམ་ཞིག་རྨིས་ཀྱག། དེ་ཅི་ནོག་ཟེར་ཏེ་རྗེ་བཙུན་ལ་ཞུས་པ་སང་དེ་ནས་ རྗེ་བཙུན་ནི་མགུར་ཞིག་གསུང་མཛད་ཀྱག། ཁྱི་ནི་གྲོགས་དང་ལྡན་པ་སྟེ། རྒྱུད་ནི་བལ་ལ་འཇམ་པ་ཡིན། ཡི་གེ་ཐ་སྙད་དོན་ལ་མཁས། ཉམས་མྱོང་འོ་དོད་གླུ་རུ་ལེན། སྐྱེལ་སོ་88ན་འབྱུང་། ད་སྐྱེལ་སོ་88ན་ཟེར་ན་ཁོང་གཞན་ཡང་ཕེབས་ཅེས་ཏེ་དེ་88ལ་འབྱུང་གསུངས་འདུག། ཡང་ནུབ་གཅིག་གི་རྨི་ལམ་དུ་དེ་ནས་གོས་ཕུད་དེ་ཆུ་བ་བཀྲུ་ཅེས་དང་། དེ་ནས་ཆུ་བ་བཀྲུ་ཅེས་དེ་ནས་ཁོ་རང་བྱིས་པ་ཞིག་ཏུ་གྱུར་ཏེ། དེ་ནས་དེ་བྱིས་པ་ཞིག་གྱུར་ཏེ་དེ་ནས་འཕུར་ཏེ་ཤིང་ཁ་དོག་ཅིག་ཡང་བབས་ཏེ་དེ་ནས་མེ་ལོང་ང་ལྟ་མཁན་ཅིག་རྨིས་ཀྱག་པ། དེ་བོ་ཅི་ནོག་ཟེར་ཡང་ཞུས་པ་སང་ཆོས་བརྒྱད་ཚེ་འདི་ཡི་གོ་ཤུལ་ན། གདམས་པ་དྲི་མེད་ཆུ་ཡི་ཁྲོད། བྱམས་དང་སྙིང་རྗེའི་འཇའ་ལུས་ལ། ཚོགས་གཉིས་ལྡན་པའི་གཤོག་ཐག་འཕུར། བབས་པ་བྱང་ཆུབ་ཤིང་རྩེར་བབས། མེ་ལོང་མཁའ་འགྲོའི་བརྡ་དོན་འབྱུང་། གསུངས་ཏེ་རྨི་ལམ་མི་བརྡ་དོན་དེ་སྤྲོད་ལ་མཛད་ཀྱག། ཡང་ཞག་ཅིག་རྨི་ལམ་མི་ནང་དེ་ནས་བོང་གུ་ཞིག་ག་དེ་ནས་ཁ་ཕྱིན་ཅི་ལོག་ཏུ་ཞོན་ད་ཁ་ཕི་ལོག་སྟེ་ཞོན་ཏེ་དེ་ནས་ཅི་ཟེར། རེ་གོས་གྱོན་པ་དེ་ཚོ་ཞིག་མཐོང་ཀྱག་པ། མཐོང་པ་སང་ཡང་དེ་ཅི་ནོག་ཟེར་ནས་ཞུས་པ་སང་། ཐེག་ཆེན་བོང་བུའི་རྟ་ལ་ཞོན། འཁོར་བ་དག་ལ་རྒྱབ་ཕྱོགས་ཏེ། མྱང་འདས་མདུན་དུ་བསུ་བར་བྱེད། རེ་བ་ཀུན་གྱི་རེ་གནས་པ། གསུངས་ཀྱག། ཡང་ཞག་ཅིག་རྨི་ལམ་ནང་དེ་ནས་ནོར་བུ་དེ་ནོར་བུ་ཞིག་ཡོད་ཚུགས། ནོར་བུ་དེ་མགོའི་ཁ་ཐོག་བོར་ཏེ་དེ་ནས་རས་དྲི་མ་མེད་པ་ཞིག་ལུས་ལ་གྱོན་ཏེ། མེ་ལོང་གཡའ་དག་པ་ཞིག་བསྟན་ཅིག་ག་ཕྱག་གཡས་པ་དེ་རྡོ་རྗེ་དང་གཡོན་ལ་ཟས་སི་རྐང་པའི་གཡོན་དེ་དེ་ནས་ཐོད་པ་ཟས་སི་གང་སྟེ་ཡོད་མཁན་ཅིག་བསྣམས་པ། དེ་ནས་པདྨའི་གདན་ལ་སྐྱིལ་ཀྲུང་དང་བཅས་ཏེ་དེ་ནས་འདུག་པ། དེ་ནས་ཁོང་རང་ཡང་སྐུ་སི་རྒྱབ་པ་འོད་འཁྱིལ་བ། ལུས་ལ་མེ་དཔུང་འབར་བ། མདུན་དུ་ཆུ་མིག་རྡོལ་བ། སྙིང་ལ་ཉི་ཟླ་ཤར་བ། གཡོན་ཕྱོགས་ན་ནི་སྐྱེས་པ་དང་བུད་མེད་མང་པོ་མཉམ་པོ་འདུག་སྟེ་ཡོད་མཁན། གཡས་ཕྱོགས་ན་ལུ་གུ་གཅིག་དང་རི་བོ་ཚན་ཞིག་སྐྱོང་ཞིག་ག་ཡོད་པ། དེ་ནས་ལུ་གུ་གཅིག་པོ་དེ་མང་དུ་མང་དུ་འཕེལ་བ་དེ་ཚོ་ཞིག་རྨིས་པ་སང་རྨི་ལམ་མཐོང་པ་སང་དེ་ནས་རྗེ་བཙུན་ལ་ཞུས་པ། དེ་ནས་རྗེ་བཙུན་ནས་འོ་ད་དེ་རྨི་ལམ་འོ་ནི་ཟུག་ཡིན་གསུངས་ཏེ་ཡང་མགུར་ཞིག་གསུངས་པ་ལ་ཀྱག། ནོར་བུ་བླ་མ་སྤྱི་བོར་བསྒོམ། བཀའ་བརྒྱུད་རས་དཀར་དྲི་མེད་ལ། སྙན་བརྒྱུད་ངོ་སྤྲོད་མེ་ལོང་ལྟ། ཕྱག་གཡས་རྡོ་རྗེ་རྣམ་རྟོག་འཇོམས། གཡོན་པ་བདེ་སྟོང་ཉམས་མྱོང་སྐྱོང་། དཔལ་ལྡན་ཉེས་པའི་སྐྱོན་མ་གོས། སྐྱིལ་ཀྲུང་རྩེ་གཅིག་ཏིང་འཛིན་གནས། རྟོགས་པ་རྒྱབ་ཏུ་འོད་གསལ་འཁྱིལ། དྲོད་རྟགས་ཉམས་མྱོང་ཆུ་མིག་རྡོལ། ལུས་ལ་གཏུམ་མོ་མེ་ལྟར་འབར། ཉི་ཟླ་འོད་གསལ་ངང་དུ་གནས། གཡོན་དུ་སྐྱེས་པ་བུད་མེད་དྲག། དཔའ་བོ་དཔའ་མོ་གདན་འདྲེན་འབྱུང་། གཡས་ཕྱོགས་རེའུ་ལུག་རང་འཁོར་སྐྱོང་། ལུ་གུ་འཕེལ་བ་སྙན་བརྒྱུད་དར། དེ་ལྟར་ད་དེ་ཟུག་ཞིག་ཡོང་ཅེས་འདུག། དེ་སོང་པ་སང་ད་ཁྱོད་རང་ང་ས་བསྡད་དགོས་ཤེས་ཅང་མི་རུག། དེ་སོང་པ་སང་ད་ཁྱོད་རང་དབུས་གཙང་ཕྱོགས་སོང་ཞིག། ད་གདུལ་བྱ་དུས་ལ་བབ་པ་སང་དེ་ནི་རང་གཞན་ནི་དོན་རྒྱ་ཆེན་མོ་འགྲུབ་ཅེས་འདུག་གསུངས་ཏེ་དེ་ནི་ཞལ་གདམས་ཤིག་ཞལ་གདམས་མི་མགུར་ཞིག་གསུངས་པ་དང་ཀྱག། བུ་གཅིག་གསོན་དང་རས་ཆུང་པ། ཁྱོད་འཁོར་འདས་རྐྱེན་ལ་རག་ལས་པས། བླ་མ་དམ་པ་བསྟེན་ནུས་ན། འབད་མེད་གདམས་པ་ཤུགས་ལ་འབྱུང་། བུ་གཅིག་གསོན་དང་རས་ཆུང་པ། ཁྱོད་ཡུལ་ལ་ཆགས་སེམས་སྤངས་ནས་ནི། རི་ཁྲོད་དགོན་པ་འཛིན་ནུས་ན། རྩོལ་མེད་དངོས་གྲུབ་ཤུགས་ལ་འབྱུང་། ལས་ངན་འཛིན་པའི་རྩ་བ་ཅན། ནོར་ལ་ཆགས་སེམས་སྤངས་ནས་ཀྱང་། ཆགས་མེད་ཞེན་མེད་བྱེད་ནུས་ན། བདེ་ཆེན་ལམ་སྣ་ཤུགས་ལ་འབྱུང་། བུ་གཅིག་གསོན་དང་རས་ཆུང་པ། འཁོར་བ་སྐྱེ་བའི་རྩ་བ་ཅན། བུ་ཚའི་འཁྲི་བ་བཅད་ནས་ནི། རང་ཉིད་གཅིག་པུར་སྡོད་སོང་ན། ཞིང་ཁམས་རྣམ་དག་ཤུགས་ལ་འབྱུང་། བུ་གཅིག་གསོན་དང་རས་ཆུང་པ། ད་ལྟ་དམ་ཆོས་དར་ལ་ཀྱང་། ཆོས་འདྲ་མིན་མང་པོ་ཧྲིལ་ལ་བྱས། བླ་མ་སློབ་དཔོན་བྱེད་མི་མང་། ཁ་བཟང་འདོད་གཏམ་ཆགས་པར་སྨྲ། བརྒྱུད་པ་བཟང་རྒྱུ་སྡོམ་ཞིག་ཕ་ཡི་བུ། བུ་གཅིག་གསོན་དང་རས་ཆུང་པ། སྙིང་ནས་དམ་ཆོས་མཛད་དགོངས་ན། ཆོས་ཉོན་མོངས་གཉེན་པོར་འགྲོ་དགོས་པས། ཁ་ཤགས་ཀྱི་ངོ་ལྐོག་མ་ཕྱེ་བར། ཞེ་ཕུགས་ཀྱི་སྐྱིད་འདོད་བྲལ་བ་གཅེས། བུ་གཅིག་གསོན་དང་རས་ཆུང་པ། འབྲས་བུ་སངས་རྒྱས་ཐོབ་འདོད་ན། ཚེ་འདི་བདེ་སྐྱིད་མ་བསམ་པར། རང་སེམས་རྩ་བ་མ་འཆོར་བར། སྒོམ་པ་རྒྱུད་ལ་བསྟེན་ཅིག་ཨང་གསུངས་ཏེ། དེ་ད་རས་ཆུང་པ་ཁྱོད་རང་གོ་མ་ངས་སྡོད་སྡོད་ཟེར་ཟེར་ནི་ཁྱོད་རང་ཆ་ཆ་ཟེར་འདུག། ད་ཆ་ན་ད་ཁྱོད་རང་སོང་སྟེ་དེ་ནས་གནས་ཤམ་པོ་གངས་བྱར་པོའི་ནགས་ལོ་རོ་རྡོ་བུ་དེ་མཚམས་སུ་དེ་ནས་སེམས་ཁྱོད་རང་གདུལ་བྱ་འོ་སེམས་ཅན་ནི་དོན་ཡོང་ཅེས་འདུག། དེ་སོང་པ་སང་དེ་ཡ་སོང་སྟེ་ཁྱོད་རང་སེམས་ཅན་ནི་དོན་བཅོས་ཤིག་གསུངས་ཏེ་ཡང་མགུར་ཞིག་གསུང་ང་མཛད་ཀྱག། ཕ་ང་ཡི་བུ་ཆེན་རས་ཆུང་པ། དབུ་རུ་བོད་ཀྱི་ཡུལ་དུ་སོང་། བུ་བཞི་ཡི་ནང་ན་དོན་པོ་ཁྱོད། བླ་མ་སྤྱི་བོར་སྒོམ་ཞིང་སོང་། བརྒྱུད་པ་རྣམས་ཀྱི་སྲས་པོ་ཁྱོད། དམ་ཚིག་ཡེངས་མེད་སྲུང་ཞིང་སོང་། སྙན་བརྒྱུད་འཛིན་པའི་སྒྲོན་མེ་ཁྱོད། མ་རིག་མུན་པ་སེལ་ཞིང་སོང་། སྐལ་ལྡན་རྣམས་ལ་སྤེལ་ཞིང་སོང་། སྐལ་མེད་རྣམས་ལ་གསང་ཞིང་སོང་། བསྟན་པའི་སྲོག་ཤིང་འཛུགས་ཤིང་སོང་། སྐལ་ལྡན་ཐུགས་རྗེས་འཛིན་ཞིང་སོང་། ལྷོ་ཕྱོགས་ཟུར་ཁ་འགྲིམ་ཞིང་སོང་། ཤམ་བུ་གངས་ལ་སྒོམ་དུ་སོང་། རྡོ་བུ་མཚམས་སུ་དགོན་པ་ཐོབ། གསུངས་པ་སོགས་དེ་རས་ཆུང་པ་ཡང་སྐྱོད་ཅེས་སི་གྲབས་མཛད་དེ་དེ་ནི་རྗེ་བཙུན་ལ་ཕྱག་ཕུལ་ཏེ་འོ་ཞུ་དོན་ནི་དབྱངས་ཞིག་ཕུལ་ཀྱག། ཕ་ཡི་བུ་ཆེན་རས་ཆུང་པ། བླ་མའི་བཀའ་བཞིན་དབུས་སུ་འགྲོ། རས་ཆུང་དབུས་སུ་འགྲོ་བ་ལ། རྡོ་རྗེ་སྐུ་ཡིས་བྱིན་གྱིས་རློབས། ཚངས་པའི་གསུང་གིས་བར་ཆད་སོལ། རྟོག་མེད་ཐུགས་ཀྱི་ལམ་སྣ་དྲོངས། ཕ་རྗེ་བཙུན་སྐུ་ཁམས་བདེ་བར་མཛོད། བུ་རས་ཆུང་དབུས་སུ་འགྲོ་བ་ལ། བཀའ་དྲིན་གྱི་སྐྱེལ་མ་ད་དུང་མཛོད། ང་སོང་དུས་སུ་རིན་པོ་ཆེ། དུས་གསུམ་སངས་རྒྱས་འདུས་པའི་སྐུ། འགྲོ་བའི་མགོན་པོ་བདེ་བར་བཞུགས། མངོན་ཤེས་རིག་པའི་རྫུ་འཕྲུལ་ཅན། ཆོས་ཀྱི་སྤྱན་ཅན་བདེ་བར་བཞུགས། སྐུ་དྲིན་འཁོར་མེད་རིན་པོ་ཆེ། མ་རིག་མུན་སེལ་བདེ་བར་བཞུགས། རྒྱལ་བ་དོན་ལྡན་མཐུ་སྟོབས་ཅན། བྱང་ཆུབ་ལམ་མཁན་བདེ་བར་བཞུགས། ཞུས་པ་སང་དེ་ནི་རྗེ་བཙུན་ནི་རས་ཆུང་པའི་རྫོངས་སུ་ལྟ་སྒོམ་སྤྱོད་པའི་མགུར་ཞིག་གསུང་བ་མཛད་ཀྱག། བུ་ལྟ་བ་ཕྱོགས་རིས་མ་བྱེད་དང་། སྒོམ་པ་རི་ཁྲོད་ཟུངས་ཤིག་ཨང་། སྤྱོད་པ་གྲོགས་ངན་སྤོངས་ཤིག་ཨང་། དམ་ཚིག་སྣང་བ་སྟོན་ཅིག་ཨང་། འབྲས་བུ་འཆི་བ་སོམས་ཤིག་ཨང་། གསུངས་ཏེ། ད་དེ་ཚོའི་མགུར་གསུངས་ཏེ་དེ་ནི་ད་བུ་ཁྱོད་རང་ཤིང་མོ་ཡོས་སི་ལོ་རྟ། ཤིང་མོ་ཡོས་སི་ལོ་དེ་ནི་རྟ་ཟླ་བའི་ཚེས་པ་14་ཚུགས་པ་ཨི་ཀ་ཡང་སྐྱར་ལོག་སྟེ་ཡོང་ཅེས་ཅོས། དགོས་པ་མ་ཆེན་མོ་ཞིག་ཡོད་གསུངས་ཀྱག། དེ་ནི་གསེར་དུམ་ཞིག་སལ་ཏེ། དེ་ནི་གསེར་དུམ་གཅིག་དང་དེ་ནི་སྙིང་ལ་འཕྲོད་པའི་ཞལ་ཏ་མང་པོ་སལ་ཏེ། དེ་ནི་རས་ཆུང་པ་ཡང་བླ་མ་དང་འབྲལ་མ་ཕོད། དེ་ནི་ད་བླ་མ་དང་འབྲལ་མ་ཕོད་ན་ཡང་བླ་མའི་བཀའ་ཡིན་པ་སང་དེ་ནི་དབུས་གཙང་ཕྱོགས་ཆ་ཅེས་སི་སེམས་ཐག་ཆད་དེ་དེ་ནི་ཁོང་རང་སྤྱན་ཆབ་མང་པོ་བིངས་ཀྱག། དེ་ནི་ཁོང་རང་ཡང་སྨོན་ལམ་ཞལ་མཇལ་རེ་དབྱངས་ཤིག་རྗེ་བཙུན་ལ་ཕུལ་ལ་མཛད་ཀྱག། རྒྱ་གར་གྱི་ཆུ་དང་བལ་པོའི་ཆུ། ལུང་བའི་དབང་གིས་སོ་སོ་ཡང་། ཆུ་བོའི་ངང་དུ་རོ་གཅིག་པ། རྒྱ་མཚོའི་ཀློང་དུ་མཇལ་ཏེ་མཆི། ཤར་ན་ཤར་བའི་ཁྲི་གདུགས་དང་། ནུབ་ཏུ་ཚེས་པའི་ཟླ་བ་གཉིས། གླིང་བཞིའི་དབང་གིས་སོ་སོ་ཡང་། འོད་ཟེར་གྱི་ངང་དུ་རོ་གཅིག་པ། དགུང་སྤྲིན་མེད་ཀྱི་ངང་དུ་མཇལ་ཏེ་མཆི། རྒྱལ་བའི་ཐུགས་དང་འགྲོ་དྲུག་གི་སེམས། མ་རིག་དབང་གིས་སོ་སོ་ཡང་། སེམས་ཉིད་ཀྱི་ངང་དུ་རོ་གཅིག་པ། ཆོས་དབྱིངས་ངང་དུ་མཇལ་ཏེ་མཆི། ཕ་རྗེ་བཙུན་རི་ལ་བཞུགས་པ་དང་། བདག་རས་ཆུང་རྒྱལ་ཁམས་བསྐོར་བ་གཉིས། སྒྱུ་ལུས་དབང་གིས་སོ་སོ་ཡང་། ཆོས་སྐུའི་ངང་དུ་རོ་གཅིག་པ། འོག་མིན་གནས་སུ་མཇལ་ཏེ་མཆི། ཕ་རྗེ་བཙུན་སྐུ་ཁམས་ཅི་བདེར་བཞུགས། བདག་རས་ཆུང་དབུས་སུ་འགྲོ་བར་ཞུ། ཞུས་ཏེ། དེ་ནི་རྗེ་བཙུན་རས་ཆུང་པས་དེ་ནི་རྗེ་བཙུན་ནི་ཞབས་སྤྱི་བོར་བླངས་ཏེ་སྨོན་ལམ་མང་པོ་བཏབ་སྟེ། དབུས་ཕྱོགས་ལ་དེ་ནི་ཕེབས་ཏེ་བྱར་པོ་ནགས་ཀྱི་དགོན་པ་ལ་བཞུགས་ཟ་ནས་དེ་ནི་ཁོང་རང་སྔ་ནས་གསང་ཡུམ་དེ་ལྷ་ལྕམ་དེ་བཤགས་པ་འབུལ་ལ་སླེབས་ཀྱག་པ། དེ་ནི་ཐོག་མ་མཇལ་ཁ་མ་སལ་ཀྱག། མཇལ་ཁ་མ་སལ་བ་ཙོགས་མཛད་དེ། སྟིང་ནས་ད་ཐུགས་རྗེ་ཆེན་པོ་དང་། དེ་ནས་རིན་ཆེན་གྲགས་ཁོང་རང་ད་ཉེ་གནས་ཁོང་རང་ཞབས་ཕྱི་རིན་ཆེན་གྲགས་ཟེར་ཅིག་ཡོད་ཀྱག་པ། ཁོང་ད་ཞུ་བ་ནན་ཏན་བཅོས་ཏེ་ཕུལ་བ་སང་དེ་ནས་མཇལ་ཁ་སལ་ཀྱག། མཇལ་ཁ་སལ་ཅིག་ད་ཁོང་རང་གསང་ཡུམ་དེ་ད་དབུལ་པོ་བཀྲེས་ཤིང་ཕོངས་པ་ད་སྒོ་གསུམ་སྡུག་བསྔལ་ལས་ད་ཁོ་མཛེ་ནད་བཏབ་སྟེ། ཡོད་ཚུགས་པ་དེ་ནི་བ་དེ་ཚད་མེད་པའི་ཐུགས་རྗེ་ཆེན་པོ་སྙིང་རྗེ་ཆེན་པོ་འཁྲུངས་ཏེ། དེ་ནི་ཁོང་རང་ཡང་སྤྱན་ཆབ་མང་པོ་སེལ་དགོས་ཤེས་དེ་ཚོའི་མིག་ཆུ་མང་པོ་ཤོར་ཀྱག་རས་ཆུང་པ་ཁོང་རང་ཡང་། དེ་ནི་ད་རྗེ་བཙུན་མི་ལ་རས་པ་ཅེས་ནོ་རས་ཆུང་པ་ཁོང་རང་གསེར་ཞིག་སལ་ཏེ་ཀྱག་པ། དེ་བོ་དེ་ནི་ད་དག་ས་ཁོང་རང་དེ་གསང་ཡུམ་དེ་ཡང་སལ་ཏེ་དེ་ནི་མགུར་ཅིག་གསུང་བ་མཛད་ཀྱག། སྐྱེས་མཆོག་མི་ལའི་ཞབས་ལ་གསོལ་བ་འདེབས། བཀའ་དྲིན་ཡང་ཡང་དྲན་ནོ་ཐུགས་རྗེས་ཟུངས། ཁྱོད་སྔར་དང་མི་འདྲ་གླིང་མོ་བཞིན། ང་བླ་མའི་དྲུང་དུ་མཇལ་བའི་ཚེ། འོ་སྐོལ་མཐའ་བཞིའི་གཡུ་མོ་ཆེ། མཎྜལ་སྟེང་ན་བཞག་ན་གདའ། དེ་མཐོང་བས་ཁོ་བོ་བ་སྤུ་གཡོ། སྔར་དབུས་སུ་མ་འགྲོ་མ་འགྲོ་གསུངས། ད་དབུས་ལ་སོང་ཞིག་སོང་ཞིག་གསུངས། དེ་དྲན་ཞིང་ཁོ་བོ་ངོ་མཚར་སྐྱེས། ཕ་རྗེ་བཙུན་དེ་ཡི་རྣམ་ཐར་ལ། གསེར་དང་ས་རྡོ་ཁྱད་པར་མེད། གསེར་འདི་ཁྱེར་ཅིག་ཁྱེར་ཅིག་གསུངས། དེ་དྲན་ཞིང་ཁོ་བོ་ཡི་རངས་སྐྱེས། ཕ་ཡིས་གནང་བའི་གསེར་འདི་ལ། སངས་རྒྱས་སྐུ་འདྲ་མང་དུ་བཞེངས། དེ་ལུས་ཀྱི་སྒྲིབ་པ་དག་པ་ཡིན། གཟུངས་སྔགས་ཆོ་ག་མང་དུ་ཐོན། དེ་ངག་གི་སྒྲིབ་པ་སྦྱོང་བ་ཡིན། མཆོད་རྟེན་ཚ་ཚ་མང་དུ་ཐོབ། དེ་ཡིད་ཀྱི་སྒྲིབ་པ་དག་པ་ཡིན། ནང་དུ་རང་སེམས་དཔང་པོར་འཇོག། དོན་དུ་སྙན་བརྒྱུད་གདམས་ངག་བསྒོམ། ཡང་ཡང་རྗེས་ལ་གསོལ་བ་ཐོབ། སྐབས་སུ་འགྱོད་པ་ཡང་ཡང་སྐྱེད། དེ་ལྟར་མཛོད་དང་དོན་ཆེན་འགྲུབ། གསུངས་ཏེ། དེ་ནས་ལྷ་ལྕམ་དང་དེ་ནས་ཡང་ཁོང་ལྷ་ལྕམ་དེས་ད་མག་པ་ཟེར་ཞིག་མ་ད་གང་ལྟར་རྒྱལ་པོའི་ཆད་པ་བཅད་དེ་ད་ལྷ་ལྕམ་མི་འོ་རས་ཆུང་པ་དེ་ཚོས་འཕྲོག་སྟེ་དེ་ནས་རས་ཆུང་པ་སྐྱོད་ཚར་བ་སང་དེ་ནས་རས་ཆུང་པའི་སློབ་མ་རྒྱལ་པོ་ཞིག་བཏེགས་པ། དེས་ཟེར་དེ་ལྷ་ལྕམ་མ་ཆད་པ་བཅད་དེ་ལྷ་ལྕམ་དེ་དེ་ནས་པ་མཛེ་ནད་བཏབ་མཁན་ནི་མི་ཞིག་གི་མནའ་མ་བཏང་སྐྱག་པ། ད་དེ་མི་དེ་དང་ཁོང་གཉིས་ཀྱིས་དེ་ནས་ལྷ་ལྕམ་དེ་དང་དེ་ནས་ཁོང་གཉིས་ཀ་རས་ཆུང་པའི་བརྩེ་བའི་རྗེས་སུ་བཟུང་སྟེ་དེ་ནས་སྙན་བརྒྱུད་གདམས་ངག་སལ་ཏེ་དེ་ནས་སྒོམ་དུ་བཅུག་པ་སང་། འོ་དེ་ནས་མག་པ་དེ་ཡང་མཛེ་ནད་ལས་གྲོལ། ལྷ་ལྕམ་ཁོ་རང་ཡང་དེ་ནས་སྒོམ་པ་སང་ཉམས་རྟོགས་བཟང་པོ་སྐྱེས་ཏེ་དེ་ནས་སེམས་ཅན་གཞན་ལ་ཕན་མཁན་ནི་དེ་ནས་རྣལ་འབྱོར་མ་བཟང་པོ་ཞིག་གྱུར་མཁན་ཡིན་ཀྱང་། འོ་ད་དེ་བོ་ད་དབུ་ཞུད་ཕྱི་མའི་སྐོར་དེ་ང་དང་ཞུས་ཚར་ཏེ་ནོག་ཡ། དེ་ནས་ང་ཡི་ག་བོར་ཚར་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ད་ང་དང་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ན་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སུ་གོ་འཕང་ཐོབ་ཅེས་སི་ཕི་ཡ་དེ་ནི་དུས་གསུམ་མི་དགེ་བ་སྲས་དང་བཅས་པ་ཐམས་ཅད་ཀྱི་འོ་ཇི་ལྟར་བསྔོ་བ་ལྟར་དུ་དེ་ནི་བདག་གི་དགེ་བའི་རྩ་བ་དེ་ཡང་དེ་ནི་དེ་ལྟར་དུ་བསྔོ་བ་ཡིན་བསམ་སྟེ་ད་དེ་ཚོ་གི་བསྔོ་བ་མཛད་ཡིན།